ເຫັນແຕ່ພວກເກົ່າໄປລວມກັນ. ໜ້າພວກຂະບວນການຮັກບ້ານເກີດນີ້ນະ 50 ປີກະຊິຈັດ, ວັນທີ 2 ທັນວາກະຊິຈັດ, ວັນທີ 2 ທັນວາກັບ 50 ປີລວມກັນເປັນຫຍັງ? ເປັນຂະບວນການຮັກບ້ານເກີດ, ເປັນຂະບວນການການທູດປະຊາຊົນ. ວ້າວ c'est très vraiment impressionnant, c'est incroyable, je ne crois pas mes yeux. Mon Dieu, my God. ໂອ້ພະເຈົ້າ, ການທູດປະຊາຊົນຕ້ອງເອົາ 50 ປີກັບອັນນັ້ນນະ, ເອົາ 50 ປີກັບວັນທີ 2 ທັນວາສົມກັນ ແລ້ວເປັນຂະບວນການຮັກບ້ານເກີດ. ເອົາແບ້ກັບແກະຊົນກັນ, ເອົາຊ້າງກັບມົດຊົນກັນ, ກາຍເປັນຫຍັງ ມິກກັນມາ. ມັນກາຍກັນ. ຂອບໃຈນ້ອງຈັນທະວີເດີ ໃຫ້ກາແຟມາເດີ. ແປວ່າເອົາແບ້ກັບແກະຊົນກັນ, ເອົາແມວກັບຊ້າງເຊີງກັນ ອອກມາເປັນໂຕອັນນີ້ພີ່ນ້ອງ, ໂຕແປກປະຫຼາດ, ສັດແປກປະຫຼາດ, ສັດແປກປະຫຼາດຄອງເມືອງ. ວັນທີ 2 ທັນວາກັບ 50 ປີການເປັນອົບພະຍົບ ມັນບໍ່ແມ່ນອັນດຽວກັນ. ຂ້າພະເຈົ້າຮັບບໍ່ໄດ້, ຮັບບໍ່ໄດ້. ໝາກໜ້າຈືດ, ມຶງຟັງກູເວົ້າ, ບັກໜ້າຈືດ, ບັກໜ້າດ້ານ, ບັກໜ້າມຶນ, ບັກໜ້າດ້ານ, ບັກໜ້າມຶນ. ມຶງຟັງກູໄວ້, ກູຈັບຕາມຶງມານານແລ້ວ. ເຫັນບໍ່ລະພີ່ນ້ອງ? ກູຊິເວົ້າຈົນມຶງຕົກຕຽງຕາຍພຸ້ນນະ. ມຶງນອນບໍ່ຫຼັບ, ມຶງຕົກຕຽງຕາຍໂລດ, ມຶງຢູ່ບໍ່ໄດ້. ມຶງອອກມາແກ້ເທົ່າໃດ, ກູຍິ່ງພັນມຶງເຂົ້າໄປ. ຕິດອຸ້ມລຸ່ມເລີຍພີ່ນ້ອງ, ຕິດອຸ້ມລຸ່ມເລີຍ. ນີ້ແຫຼະ ມັນພູດແຕ່ສິ່ງດີໆ ແຕ່ການກະທຳ ທຳທີ່ສິ່ງເລວໆ ມັນກະທຳ. ການພູດດີໆ ໄມ່ໃຊ່ຄວາມດີນະ, ການພູດດີໆ ເປັນສິ່ງຫຼອກລວງເທົ່ານັ້ນ. ການທຳດີຄືປະຕິບັດດີ, ປະຕິບັດຊອບ, ຄິດດີທຳດີ, ໄມ່ຄິດຮ້າຍຕໍ່ຄົນອື່ນ, ອັນນັ້ນເປັນການທຳດີ. ຢ່າງກະທຳໃນວັດ, ເຫັນບໍ່? ຂ້າພະເຈົ້າລົງໃນວັດ, ຄົນດີ, ຄົນດີ ໄປຢູ່ໃສເຂົາກະຍ້ອງກະຍໍ, ຄົນດີ. ບາງຄົນບໍ່ກ້າຍ້ອງ, ກະດຽມປາກ, ແຕ່ຂ້າພະເຈົ້າຍ້ອງ. ເຫັນບໍ່ລະ? ກະດຽມປາກລາງຄົນ. ຄົນເຮັດດີບໍ່ຢາກຍ້ອງ, ຢາກຍ້ອງຄົນຊົ່ວ. ຄົນເຮັດດີບໍ່ຢາກສະໜັບສະໜູນ, ຢາກສະໜັບສະໜູນຄົນຊົ່ວ. ເຊີນ, ເຊີນ, ບາບຊິກິນຫົວ. ສູຊິຕົກນະລົກຊາດນີ້ແຫຼະ. ໃຫ້ສູເຮັດໄປໂລດ, ໃຫ້ສູຕົວະໄປໂລດ, ໃຫ້ສູຫຼອກໄປໂລດ. ຄວາມຈິງຄືຄວາມຈິງ, ສັດຈັງເວອະມະຕະວາຈາ. ບໍ່ມີໃຜປະຕິເສດໄດ້, ຄວາມຈິງຄືຄວາມຈິງ. ຂ້າພະເຈົ້າເວົ້າຕາມຄວາມຈິງ. ນີ້ ຫຼັກການຂອງມັນ. ເລື່ອງຮັກບ້ານເກີດ ບໍ່ຕ້ອງການໃຫ້ພວກສູມາບອກ. ທຸກຄົນຮູ້, ທຸກຄົນມີມະໂນສຳນຶກ, ມີຈິດສຳນຶກ. ຕັ້ງແຕ່ເກີດລອດທ້ອງແມ່ມາກໍມີຄວາມສຳນຶກຢູ່ແລ້ວ. ຮູ້ຈັກຄວາມຄົນມາກໍຮັກຢູ່ແລ້ວ. ຮັກບ້ານເກີດເມືອງນອນ, ຮັກຖິ່ນດິນດອນຕອນຫຍ້າຫວງແຫນ, ຈັ່ງໄດ້ຄ່ອຍມາພູດມາເວົ້ານີ້ນະ. ເຫັນບໍ່ ຢູ່ທາງຫຼັງນີ້? ຍ້ອນຄວາມຮັກຈັ່ງເຮັດນີ້ນະ. ຖ້າບໍ່ມີຄວາມຮັກເຮັດບໍ່ໄດ້ດອກຄົນນະ, ມັນເສຍສະຫຼະບໍ່ໄດ້ດອກ. ພີ່ນ້ອງຄິດວ່າມັນງ່າຍບໍ່ ເຮັດຫຍັງກໍໄດ້? ມັນບໍ່ໄດ້ງ່າຍຈັກອັນເດ້. ຕ້ອງຝຶກຝົນໂຕເອງ, ຕ້ອງບຶກບືນ, ຕ້ອງສູ້ທົນ, ຕ້ອງອົດທົນ. ໃຄຈະວ່າ, ໃຄຈະຫາເລື່ອງອະໄລ, ໃຄຈະພູດອະໄລ, ໃຄຈະນິນທາອະໄລ, ໄມ່ສົນ. ເຮົາມີ Nous avons notre conscience. Selon la conscience ທີ່ເຮົາເຮັດນີ້ນະ ດ້ວຍຄວາມສຳນຶກ, ດ້ວຍຈິດສຳນຶກ. ແມ່ນບໍ່ ຫຼືວ່າບໍ່ແມ່ນ? ຕໍ່ໄປອີຣານ. ຫຼັງຈາກຈີນ, ຫຼັງຈາກມາແຕ່ຈີນແລ້ວ, ບັນຫາອີຣານ ດຽວຈະເຫັນ. ແລ້ວຄິວບາກໍຈະໄປແລ້ວພີ່ນ້ອງ, ຈະໄປແລ້ວ. ເຂົາບໍ່ໄດ້ປາກ ແຕ່ຈະໄປແລ້ວເດີ. ລາວແດງກໍຈະໄປເໝືອນກັນ, ມັນຈຶ່ງດີ້ນລົນ. ອັນນີ້ແຫຼະ ຊ້າງຊິຕາຍເທົ້າເຄືອ, ເສືອຊິຕາຍເທົ້າໄມ້. ພີ່ນ້ອງເອີຍ, ຮູ້ຈັກແລ້ວບໍ່? ຕອນຊ້າງມັນຊິຕາຍມັນກໍເທົ້າເຄືອ, ເສືອຊິຕາຍມັນກໍປີນຕົ້ນໄມ້. ມັນບໍ່ຈັກທາງເຮັດ, ເຂົາຮ້ອງວ່າກະຮ້ອນຮົນກະເສືອກກະສົນ, ຢູ່ບໍ່ຢູ່ກໍຫຼົງມາຮ້ອງເອົາສັດຕູໂຕດຽວ. ຕັ້ງແຕ່ກ່ອນວ່າສັດຕູຕົວຮ້າຍກາດອາເມລິການີ້ນະ, ລາວນອກກະສັດຕູຕົວຮ້າຍກາດ ແມ່ນປະຕິການ ແມ່ນຄົນບໍ່ດີ. ດຽວນີ້ມາຮ້ອງຄົນບໍ່ດີກັບບ້ານ ມັນແປກປະຫຼາດບໍ່? ເຂົາຮ້ອງວ່າຂະບວນການແປກປະຫຼາດ ໄປບໍ່ລອດແລ້ວມາຮ້ອງໝູ່ ກໍສະແດງວ່າຍອມຈຳນົນແມ່ນບໍ່? ຍອມຈຳນົນແລ້ວບໍ່? ກໍຍອມຈຳນົນກໍເປີດໃຈແມ້. ຂ້າພະເຈົ້າກໍບອກແລ້ວວ່າ ຖ້າຈະຈຳນົນແທ້ ຖ້າຈະໂອເຄແທ້ ຍອມຄວາມຈິງແລ້ວ ຂ້າພະເຈົ້າຈະຊ່ອຍ. ເລື່ອງການໄປພັດທະນາປະເທດຊາດ ມຶງບໍ່ຕ້ອງມາຫາ ກູຫາເອງ. ລູກຫຼານໃນຕ່າງປະເທດ ຂ້າພະເຈົ້າ organize ເອງ. ບໍ່ຈຳເປັນມຶງມາຫາດອກບັກໜ້າແຫຼມ. ມຶງຢາກໄດ້ 20 ຄົນ ມຶງບໍ່ໄດ້ດອກ. ໃຜບໍ່ເຊື່ອຫົວມຶງ. ແຕ່ຖ້າປະເທດເປັນປະຊາທິປະໄຕ ບໍ່ຮ້ອງເຂົາກໍເມືອ ບໍ່ຮ້ອງເຂົາກໍກັບ. ພີ່ນ້ອງ ເຫັນບໍ່ປະເທດໂປແລນ? ເຫັນບໍ່ຢູໂຣບ? ຄົນຢູໂຣບທີ່ໂຕນໜີໄປຝຣັ່ງເສດ ວັນເວລາມີປະຊາທິປະໄຕ ເຂົາກັບໂດຍບໍ່ມີໃຜຮ້ອງ ໂດຍບໍ່ມີໃຜເຊີນ ໂດຍບໍ່ມີຂະບວນການໃດມາເວົ້າ. ເຂົາໄປເອງ. ເຂົາຮູ້ຈັກວ່າຈົບມື້ອື່ນ ເຂົາໄປແຕ່ຕອນແລງພີ້. ເຂົາຂົນເຄື່ອງໃສ່ລົດ ເຂົາກັບ. ພວກຢູໂຣບ ພວກໂປແລນ ຂ້າພະເຈົ້າເຫັນກັບຕາ. ຄົນໂປແລນນີ້ ບ້ານເມືອງມັນປ່ຽນປຶບ ສັນຕະປາປາໄປແລ້ວ ລັດຖະບານລົ້ມສະຫຼາຍລົງແລ້ວ ກຳແພງເບີລິນລົ້ມລົງແລ້ວ. ຄົນເບີລິນຄົນນັ້ນຂົນເຄື່ອງໃສ່ລົດ ເດີນທາງກັບບ້ານ. ກັບໄປຫາໃຜ? ກັບໄປຫາພໍ່ຫາແມ່ ຫາຍາດໂຫຕິໂກໂຫຕິກາ ກັບໄປຢ້ຽມຢາມຖາມຂ່າວ ນານແລ້ວບໍ່ໄດ້ເຫັນໜ້າກັນນະ. ໄມ່ຕ້ອງບອກ ເຂົາກັບ. ລຸງສຸນທະລາກໍເຊັ່ນກັນ. ຖ້າປະເທດລາວເປັນປະຊາທິປະໄຕມື້ອື່ນນີ້ ຂ້າພະເຈົ້າຊິເມືອມື້ນີ້ນີ້. ນີ້ ບໍ່ຕ້ອງການໃຫ້ໃຜມາບອກ ບໍ່ຕ້ອງການໃຫ້ໃຜມາຮຽກຮ້ອງເລີຍ. ມັນເປັນໂດຍປະລິຍາຍ ມັນເປັນໂອໂຕມາຕິກ. ດັ່ງນັ້ນ ການແກ້ໄຂບັນຫາລາວຄືອະໄລ? ຄືເປີດປະເທດເປັນປະຊາທິປະໄຕ ປົດໜີ້ໄດ້ທັນທີ. ຖ້າບໍ່ມີປັນຍາ ໃຫ້ລຸງນຳທີມໄປປົດກໍໄດ້. ມີຄວາມສາມາດປົດໜີ້. ເຂົ້າໃຈບໍ່? ຕິດໜີ້ເທົ່າໃດ? 35 ພັນລ້ານ. ມອບໃຫ້ອາເມລິກາເຂົ້າມາບໍລິຫານຊົ່ວຄາວ 10 ປີ. ໂອເຄ 10 ປີ ອາເມລິກາເຂົ້າມາ 10 ປີ. ໜີ້ສິນໝົດກ້ຽງ ໝົດກ້ຽງ ບໍ່ມີໜີ້. ຄົນລາວຈາກອາເມລິກາ ແລະ ລັດຖະບານອາເມລິກາ ໄປໃຫ້ເປັນຄ້າຍໆກັບວ່າ autonomy state ໜຶ່ງ ປະເທດໜຶ່ງ ອາເມລິກາໄປຊ່ວຍພັດທະນາ ໃຫ້ຄົນອາເມລິກາເຂົ້າໄປ. 35 ພັນລ້ານ ເຂົາຈ່າຍໜີ້ໃຫ້ຈີນທັນທີ ໃຫ້ຈີນອອກໄປ. ເອົາບໍ່? ເຂົາຊິໃຫ້ 35 ພັນລ້ານ ຈີນອອກໄປ ອາເມລິກາເຂົ້າມາ. ເອົາບໍ່? ບັກທອງລຸນ ບັກຜີບ້າ ບັກສະຕິບໍ່ເຕັມ. ເອົາລະ ຈົບເທົ່ານີ້. ອັນນີ້ມັນ solution ເດີ. ອຳລາພາຈາກເທົ່ານີ້. ຂອບອົກຂອບໃຈຫຼາຍໆ. ລາຕີສະຫວັດ good night. ຟັງເພງມ່ວນໆຕໍ່ເດີພີ່ນ້ອງ. ຖ້າຢາກໃຫ້ຂ້າພະເຈົ້າແຕ່ງເພງມ່ວນໆ ສະໜັບສະໜູນ ກົດໄລ ກົດແຊ ແລ້ວກໍຂຽນຄອມເມັນແນວໂພຊິຕິບມາແດ່ ແນວບໍ່ໂພຊິຕິບກໍຂຽນມາກໍໄດ້ເດີ ເພື່ອວ່າຂ້າພະເຈົ້າຈະມີກຳລັງໃຈເຮັດ. ຫາກະຜົນງານຫາກະ 3 ເດືອນນີ້ 3 ເດືອນນີ້ດີຂຶ້ນຫຼາຍບໍ່ ຫຼືເລວຮ້າຍລົງ ບໍ່ດີບໍ່ ດີບໍ່ ກໍບອກເດີ. ຂ້າພະເຈົ້າແຕ່ງເພງໄປເລື້ອຍໆ. ຜິດພາດປະການໃດຂໍອະໄພ ທີ່ເວົ້າເປັນພາສາໄທ ກໍແມ່ນໃຫ້ເອົາໃຈຄົນອີສານແດ່ ເອົາໃຈລາວແດ່. ແຕ່ງໄປ ແລະ ພາສາລາວມັນກໍເຮັດຍາກໜ້ອຍໜຶ່ງ ມັນຕ້ອງໃຊ້ເວລາຕັ້ງ 20-30 ເທື່ອຈັ່ງໄດ້ ພາສາລາວນີ້ນະ. AI ມັນຍັງບໍ່ທັນຮັບຮູ້ພາສາລາວປານໃດ ຍັງເຮັດຍາກຢູ່ ລໍໄປອີກຈັກປີໜຶ່ງເນາະ. ເພງເຮົາກໍຄ່ອຍດີຂຶ້ນ ລຳກໍດີຂຶ້ນເນາະ ພີ່ນ້ອງເນາະ. ຈັງຫວະຂ້າພະເຈົ້າກໍເລີ່ມຮູ້. ຂອບອົກຂອບໃຈຜູ້ທີ່ໃຫ້ຄຳແນະນຳເດີ. ຂຽນແນະນຳມາເດີພີ່ນ້ອງ. ຂອບໃຈຫຼາຍໆ. ບາຍບາຍ. ຟັງເພງຕໍ່ເດີ.